ምን ተለቪዝዮን ኤረትርያ ሰላመቼ ዲብ እቀድም፣ እግል እለ ሳዐት እለ እዱልያሙ ለህሌነ አክባር ቀበት ዐድ ወካርጅ እግል እቀድም እክም ቱ። ከእት ሰልፍ ለዐባይ አርእስ ለአክባር። ስካን እምቤረሚ ሰዳይት ገብአት እግሎም። ፍድኢት ሰፈር ቀደም 10 ምዕል እግል ልትነሰእ ክምሰል ቡ ተሐበረ። ሙዲርየት ድባርወ አርድ መሕደሮ ተሀየበ። ረኢስ ዚምባብዌ መንዕ እቅትሳድ እግል ልትረፈዕ ትላከ። አውስትራልያ ተድሪብ ዐስከሪ እግል ቲዴ ትዳሌ። አሜሪካ ዲብ ቻይና መአሰሳት ወአፍራድ መንዕ ሐዲስ ቀረረት። መርሐበ ብኩም። አክባር እብ ተፍሲል። ዲብ አውለት እበ ለዘልመት ዝላም ትርድት፣ ዲብ ዮም 9 ኦገስት፣ 87 አብያት እብ ውሒዝ ለትገለ ምኖም፣ ስካን እዳረት ደዋይሕ እምቤረሚ ሙዴርየት ባጽዕ፣ እብ ውዛረት ዐመል ወረዓየት እጅትማዕየት ሰዳይት ገብአት እግሎም። ለሰዳይት አላት ከሺነት፣ ሽፈፍ፣ ተካይብ፣ ሓጃት ነዳፈት ክምሰል ትከምክም ወኪል ኤሪና ሐበረ። ለሙዋጥኒን ሕኩመት እበ ለወዴተ እግሎም ሰዳይት ሐምዴሆም ሐቆለ ቀደመው፣ እብ ሙጅተማዕ ለገብእ እግሎም ሰዳይት ወብዕድ እቡ እንደ ትበገሰው መናበረቶም ክም በዲረ እግል ልብለሶ ክምሰል ከድሞ አከደው። ህቶም እንደ አትለው እምቤረሚ ዲበ መጽእ ወክድ ክእነ ለመስል ጅንስ ብቆት ምኑ እግል ትድሐን፣ እበ ለትደረሰ ገበይ ዲብ አካን ሰኔት እግል ትግበእ ትፋነው። ዲብ አወላይት ሳምን ወርሕ ኦገስት እበ ለዘልመት ዝላም ትርድት፣ መሓዝ አውሳ ምን ቅያስ ወለዐል ሰበት መልአ፣ ሳዐት 1 ናይ ላሊ ውሒዝ ዲብ ዐድ እንደ አተ ደማር ክምሰል አጅራ ዲበ ወክድ ለህይ ሽሩሕ ዐለ። እበ ብቆት ለጠቢዐት ዲብ አርወሐት አዳም ለጀሬት መደረት ይዐለት። እሊ ክእነ ዲብ እንቱ፣ ሰበብ ለብቆት ላሊ ሕሊል እትጃህ እግል ልበድል 800 ምትር ዐግም ክምሰል ትሸቃ ለረከብናሀ ሐብሬ ተፍህም። እብ ጫጮት ለለዐዴ ሕማም የሎው ፊቨር መብቅያይ ሰበት ቱ፣ እግል ዳፍዖቱ ለልትነሰእ ፍድኢት ቀደም 10 ምዕል ምን ሰፈሮም እግል ትትነሰእ ክምሰል ወጅብ ተሐበረ። እት ውዛረት ዓፍየት መስኡል ውሕደት መራቀበት ወሐጅዝ ዓፍየት አሰይድ ተክለ ተወልደ እግል ኤሪና ተሀበየ ሐብሬ፣ ሕማም የሎው ፊቨር ዲብ ለበዝሐ ምን ተሐት ሰሐራ ለህለያ 30 ደውለት እፍሪቅያ ወምን 15 ድወል ግብለታይ አሜሪካ ክምሰል ልትረአ እንደ ሐበረ፣ እድንያይ መነዘመት ዓፍየት መደረት ለሕማም እንደ ፈሀመት፣ ሸሃደት ፍድኢት ላቱ መጦር ጀዋዝ ለልትጸበጥ ከርት አስፈር ዲብ ክል ደውለት ክምሰል አቴት ሸርሐ። አሻይር የሎው ፊቨር፣ ሐዝ፣ ደወሻን፣ አርዐዳይ፣ መደበእ ንየት ነብረ ክም እንደ ሐበረ አሰይድ ተክለ፣ ነዚፍ እግል ልሰብብ ዲብ ከላዊ መደረት እግል ለአጅረ ለቀድር ሕማም መብቅያይ ሰበት ቱ፣ መዋጥኒን እት ሐያቶም ሐቴ ዶል ፍድኢት እንደ ነሰው ዓፍየቶም እግል ለአድምኖ ሰበት ወጅብ፣ እንደ ኢሳፍሮ እግል ልትፈደኦ ወከርት አስፈር እግል ልጽበጦ አትፋቀዳ። ለአሻይር ምን ሰለስ አስክ ስስ አምዕል ዲብ ሀለ ወክድ ክምሰል ልትረአ እንደ ሐበረ ሜዲካል ዳይሬክተር እስብዳልየት ውላደት ዕዳጋ ሐሙስ ዶክተር ክፍለየሱስ ተድላ፣ እብ ሕማም ለትጸበጠ ነፈር ራድኢት እንደ ኢረክብ ምን 10 አስክ 14 አምዕል ሐቆ ጸንሐ፣ 50 ምእታይት ብቆት ሞት ክምሰል ትሳድፉ ሐዘረ። አንፋር መርከዝ ፍድኢት እስብዳልየት ዕዳጋ ሐሙስ እብ ጀሀተን፣ ዲብ ረአስለ ሙሳፍሪን ለትትሀየብ ፍድኢት የሎው ፊቨር ወያብሶ ጎማት ክምሰል ለሀይበ እንደ ሐበረያ፣ ሙሳፍሪን ድጉጋም እግል ልግብኦ ወለልትሀየቦም ከርት አስፈር ሄኒ እብ አርወሐቶም አስክ ሀለው ለልትነፈዖ እብ ሰበት ቱ እብ ዋጅብ እግል ለአክቡ አትፋቀደያ። እት ዐድነ ዲብ አርበዕ መርከዝ በህለት መከረዩ ጥያራት አስመረ፣ ሚናት ዐሰብ ወባጽዕ፣ ወ14 መራቀበት ክምሰል ገብእ፣ ዲብ እስብዳልየት ማይ ዕዳጋ ሐሙስ ሄኒ ፍድኢት ሙሳፍሪን ክምሰል ትትሀየብ ምን ውዛረት ዓፍየት ለትረከበት ሐብሬ ተአፍህም። እት ሰነት 1995 ምን 126 ለሐልፍ ለይዐለ ብዝሐ ፍድኢት የሎው ፊቨር ለነስኦ ሙሳፍሪን፣ ዲብ ሰነት 2018 ወ19 ዲብ 5000 ክምሰል ትወቀለ ወሳይቅ ውዛረት ዓፍየት ለአፍህም። እት ዐዲ ሸረፍቶ ወዐዲ ገልገል ሙዴርየት ድባርዋ ዲብ ዮም 25 ሰብተምበር እግል 300 መዋጥኒን አርድ መሕደሮ ተሀየባ። ዲብ ዓደት ዲብ ሙዴርየት ድባርዋ መስኡል መክተብ አርድ ማይ ወድዋር አሰይድ መሓሪ ተክለ፣ ዐዲ ሸረፍቶ ለለትሐዜ ሽሩጣት ለአትመመው 26 አንሳት ለብእቶም 147 ነፈር፣ ዲብ ዐድ ገልገል ህዬ አርበዕ አንሳት ለብእቶም 153 መዋጥኒን፣ ክል ምኖም 270 ምትር ሙረበዕ ለርሕቡ አርድ ክምሰል ተሀየበው ሐበረ። መመቅርሓይ ሽቁል ሙዴርየት ድባርዋ አሰይድ ተክለማርያም ገብረየሱስ፣ ክል መዋጥን ለተሀየበዩ አርድ እብ አሳስ መምርሕ ውዛረት አርድ፣ ማይ ወድዋር ዲበ ወጅቡ መዓል ሌጠ እግል ለአውዕሎ አትፋቀዳ። ሙዴርየት ድባርዋ ደገጊት ተምአጅላ፣ ዛውል፣ ገርገረ፣ ህርጉድ ዲበ መጽእ ወክድ አርድ መሕደሮ እግል ልትሀየብ ክምሰልቱ ለበጽሐተነ ሐብሬ ተአፍህም። ስካን ሙዴርየት ፈሮ ዲብ ዐግሎ ተዕሊም ለህሌት መሻረከት ድህርት እግል ትዕቤ ለገብእ ጅህድ እግል ልትዐወት መድረሰት ቦርዲን እግል ትትበነ እግሎም ጠልበው። ህቶም ዲብ ዮም 22 ሰብተምበር ምስል ሓክም እቅሊም ቅብለት በሐር ቀያሕ ብሪጋደር ጀነራል ተክለ ልብሱ ዲባ ለወደው ህድግ ቱ እሊ ለጠልበው። ለምን እዳራት ደዋይሕ ለመጸው ዐባይ ዐድ ወአንፋር መጅልስ ደረሰ ሐቆ ሓምሳይ ፈስል ዲብ ርዕዮ ንዋይ ለአቀብሎ ሰበት ህለው፣ እዳረት እቅሊም መጦርላ ትወድዩ ለህሌት አትፋዝዖት ወአትናያት ከሲት መድረሰት ቦርዲን አውለውየት እግል ተሀቡ ተሐሰበው። ህቶም እንደ አትለው፣ ዲብ መዲነት ፈሮ እበ ለዳላ ጀነሬተር ሸዐብ መትነፈዓይ ከህረበት ጋብእ ክምሰል ሀለ እንደ ሐበረው፣ እግል ዝያድ ዐቦት ተክጢጥ እግል ልሽፈግ፣ አተላላይ ማይ ጽሩይ መትሐሳር እግል ልትሀየቡ፣ ወአድምዖት ወዳፍዖት መትሸርሻር ትርበት ሰዳይት ማሽነሪ እግል ትግበእ ቱ ትፋነው። ሓክም እቅሊም ቅብለት በሐር ቀያሕ እብ ጀህቱ፣ ጠለባት ሸዐብ ምን ወክድ እት ወክድ እብ አውለውያቱ ተምም ክምሰል ሀለ እንደ ሐበረ፣ ሐረስቶት ዶዘራት ዲብ ልታከው ወቅት እግል ኢልሓልፎ፣ መቅደረቶም እንደ አትመቃርሐው፣ ሐድ ቅድረቶም እግል ሊደው እንደ አትፋቀደ፣ ግርሆም እብ ዋጅብ ዲብ ኢዐመረው ሐረስቶት እግል ልትነሰእ ምኖም ክምሰልቱ ሐበረ። ዲብ ደንጎባ ፍንጡር ለሀላ ሸዐብ ዲበ ለትደረሰት አካን እግል ልሕደር፣ ዲብ አሰሶት ወሕፍዘት ቀተሪ እግል ልትቀደም ለአትፋቀደ ብሪጋደር ጀነራል ተክለ ልብሱ፣ ዕጨይ ለአሰርቶ ወሐይዋናት ከደን ልትነዐው ምኑ ለህለው ጀሪመት እግል ልትጀመሎ ህዬ አትፋቀደ። ፈርዕ ውዛረት ዐመል ወረዓየት እጅትማዕየት እቅሊም ዐንሰበ፣ ዲብ ዮም 24 ሰብተምበር፣ እግል 1400 ደረሳይ ሕጉዛም ሰዳይት አላት ምህሮ እብ ሰዳይት ሀባ። ምና፣ ምን ስዕ ሙዴርያት ለመጸው፣ ምን አወላይት እስክ ካልኣይት ደረጀት ለደርሶ ደረሰ፣ ለ600 አላት ምህሮ ነስኦ ዲብ ህለው፣ ለ801 ከእብ ደረጀቱ፣ እግል ደፍዕየት ልባስ መድረሰት አክትበት ለገብእ ማል ደፋዕ እግሎም። ለአህደፍ እብ ሰበብ መሻክል እቅትሳድ ምን ተዕሊም እግል ኢልትረፎ ክምሰልቱ፣ ምን መክተብ እጅትማዕየት አሰይድ ዮናስ አልአዛር ሐበራ። ዋልዴን እብ ጀህቶም፣ እለ ክል ሰነት እግል ሕጉዛም ለትገብእ ህሌት ሰዳይት እተ ደረሰ ተቅይር ክምሰል በ ሸርሐው። መስኡል መክተብ ውዛረት ዐመል ወረዓየት እጅትማዕየት ዲብ ሙዴርየት ከረን አሰይድ ፍሰሃ አርአያ ዲብ ሀበዩ ሐብሬ፣ ለምስዳር ዲብ መዓወነት እዳረት ሙደርሲን ወፈርዕ ውዛረት ዐመል ወደማነት እጅትማዕየት ለትነሰአት ክምሰልተ እንደ ሐበረ፣ ዲበ መጽእ ወክድ ዝያድ ድራሰት እግል ትግባእ በርናምጅ ክምሰል ሀለ አብርሃ። ኤርትርይን ስካን አቡደቢ ወድዋራ ኢማራት ዐረብ፣ ጁባ፣ ጅምሁርየት ግብለት ሱዳን፣ ዲብ በርናምጅ ወጠን ለረከዘ ወራታት ዲፕሎማስየት ገቢል ሰርገለው። ሰፊር ኤርትርያ ዲብ ኢማራት አሰይድ ዑስማን መሐመድ ዑመር፣ ዲብ ዮም 10 ሰብተምበር፣ እግል ኤርትርይን ስካን አቡደቢ ወድዋራ ዲበ ለወደዩ ሰሚናር፣ ዲብ በርናምጅ ዐማር እብ ዓመት አውለውየት ህዩቡ እብ ሰበት ለሀላ መሻርዕ ተውዴሕ ፋይሕ ሀባ። እምበል እሊ፣ ሰፊር ዑስማን፣ ሐድረት ሓለት ዐድና ዲብ ቀር አፍሪቅያ ልትረአ ለሀላ ተጠውራት ለከስስ ተውዴሕ ቀደመ። እሊ ክእነ ዲብ እንቱ፣ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ጁባ፣ እት ዮም 22 ሰብተምበር፣ ዲብ በቃዐት ስያሰት ለረከዘ መሕበር ጎማት ነዘመ። ለእብ መስኡል ቀድያት ጃልየት ሻብ ፍዋድ መሐመድ ለትመርሐ መሕበር ጎማት፣ ዲብ ሐልፈው ናይ ስሙድ ሰኖታት ለትሰርገለ ወራታት ወለትረከበ ዐውቴ ሐቆለ ሸርሐ፣ ጀብሀት ሸዕብየት እግል ዲሞቅራጥየት ወዐዳለት እብ መጆብ አህዳፋ፣ ናይ ስያሰት ወወጠን ፈዛዐት ወመሻረከት ሸዐብ፣ ዲብ ዐቦት መትነዛም እት አደቀቦት እቅትሳድ ወጠን ወአጥፈሖት መናበረት ሸዐብ ተ ክምሰልሁመ፣ ዲብ ብዝሐ ለተአሰሰ ዓዳት ኤሪትርያ እግል ልትወረስ ጅህድ ትሩድ ክምሰል ገብእ ሸርሐ። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዐዴ። ረኢስ ዚምባብዌ ኤመርሰን ምናንግዋ፣ አሜሪካ ወኤውሮጳ ዲብ ዐዱ ቅሩራቱ ለህለያ ምን ቃኑን በራ እት ልብል ለሸርሐዩ መንዕ እቅትሳድ እግል ልትረፈዕ ትላካ። ረኢስ ምናንግዋ ዲብ ዮም 25 ሰብተምበር ዲብ 74 እጅትማዕ መጅልስ ዓም ሙነዘመት መጅልስ ቅራን ዲብ አስመዐ ከሊመት፣ ዚምባብዌ እቅትሳዳ እግል ተሓየት ወድዩ ለህሌት ጅህድ፣ እብ ሰበብ መንዕ ድወል ምውዳቅ ጸሓይ ልትዐንቀፍ ክምሰል ሀለ እንደ ሸርሐ፣ እት ሻፍገት እግል ልትረፈዕ ተሐሰበ። አሜሪካ ወብሪጣንያ ለብእተን ድወል ምውዳቅ ጸሓይ፣ ሕኩመት ዚምባብዌ ዲብ ሕርያን ከጠእ ክምሰል ዐለት፣ ሕቁቅ ወድ አዳም ክምሰል ኢልትሐሸም፣ ጸዓዲ ጻብጣሙ ለዐለው አርድ ሐርስ እብ ቀስብ እንደ ነስአው፣ ውላድ ዐድ ክምሰል ተሀየበ እንደ አትዐገበያ፣ ዲብ በዐድ መንዕ እቅትሳድ ክምሰል ወደያ ልትሀደግ። ለዐድ እብ ሰበብለ መንዕ መሕገዝ ዕምለት ካርጅ ሱዱፋ እንደ እንቱ፣ ዲበ መሻክል እጅትማዕየት ወእቅትሳድ ክምሰል ህሌት ምን ቅሩብ እግለ ባካት ልደሉ ጀሃት ለሐብሮ። አውስትራልያ ተድሪብ ዐስከሪ እቱ ክምሰል ትሻርክ ለሸርሐተ መርከብ ሐርብ ዲብ ኤስያ ነድአት። እላ ጃፓን አመት ለህሌት መርከብ፣ ምስል አሜሪካ፣ ግብለት ኮርያ ወኢንዶኔዥያ እግል ልግበእ ኢቱን ዲባ ለሀላ ተድሪብ ቅዋት በሐር እግል ትሻርክ ክምሰልቱ፣ ቅያደት ቅዋት በሐር አውስትራልያ ሻርሓም ህለው። ለተድሪብ ሕበር ዲብ አድመኖት አምን ማይ ኤስያ ዶር ሰኒ ክምሰልቡ አውስትራልያ ሕብርት ህሌት። ነድእ ናይ እለ መርከብ ዐባይ አውስትራልያ እትለ ሰነት እላ ዲብ ኤስያ ምነ ወዴቱ መሃም ዐስከሪ ለዐበ ጋብእ ሀላ። መደት ሰለስ ወርሕ ክምሰል ተአተላሌ ለልትሸራሕ መሃም ዐስከሪ፣ ሐድ 1000 አንፋር ቅዋት በሐር አውስትራልያ ክምሰል ሻርኮ እቱመ እሙር ሀላ። እሊ ክእነ ዲብ እንቱ፣ ዲበ መንጠቀት ኤስያ ለገብእ ወራታት ዐስከርየት ታብዕ ለህሌት ቻይና፣ እሊ ሐዲስ ሐረካት ዐስከርየት እግል ትትቃወሙ ክምሰል ትቀድር መሐለሊን ዐስከርየት ለሐብሮ። አውስትራልያ አምን ኤስያ እግል ተአድምን እበ ለትብል መሰምስ፣ ምስል አሜሪካ ዐላቀት ዐስከርየት ተአተርድ ክምሰል ህሌት ተቃሪር ዲብ ለሐብሮ፣ እብ ሰበቡ ምስል ቻይና ለዐለት እግለ ዐላቀት ተእሲር ክምሰል ገብአ እተ ለአፍህሞ። አሜሪካ ዲብ ቻይና መአሰሳት ወአፍራድ መንዕ ሐዲስ ቀረረት። ለዲብ ስስ መአሰሳት ወብዝሓም አንፋር ለትነሰአት ምስዳር፣ ዲብ ዮም 25 ሰብተምበር ቻይና ምስል ኢራን ፔትሮል እግል ትዛቤ ክምሰል አተፈቀቱ፣ እሊ ሸርሕ እሊ ለፈግራ። ቻይና ምን ኢራን ዝበ ፔትሮል ሐቆ ይአብጠረት፣ ዝያድ መንዕ እግል ልትቀረር እተ ክምሰል ቀድር ማይክ ፖምፒዮ ሕዙር ሀላ። እሊ መንዕ ሐዲስ እብ ቀድየት ትጃረት ፍንጌ አሜሪካ ወቻይና ሱዱፍ ለሀላ ኢመፋሀመት እግል ልከይለሙ ክምሰል ቀድር መሐልሊን ለሐብሮ። እሊ ክእነ ዲብ እንቱ፣ አሜሪካ ዲብ ቻይና ሌጠ እንዴ ኢገብእ፣ ዲብ ብዕዳት ምን ኢራን ፔትሮል ለልዛበያ ድወል እለ ለትመስል ምስዳር እግል ትንሰእ ክምሰልቱ ሕብርት ህሌት። ረኢስ ዶናልድ ትራምፕ ዲብ ኢራን ለአንበተዩ መንዕ እቅትሳድ እግል ለአደቅቡ ክምሰልቱ፣ ዲበ ሐልፈየ አምዔላት ክምሰል ሐበራ ልትሀደግ። ሓይሳም ወሓይሳት መተቅብለትና ናይ እለ ሰዓት ለአክባር ዲብለ ታምም ሀላ።